गकारादिश्रीगणपतिसहस्रनामस्तोत्रम् अस्य श्रीगणपतिगकारादिसहस्रनाममालामन्त्रस्य धुर्वासा ऋषिः अनुष्टुप्छन्दः श्रीगणपतिर्देवता गं बीजं स्वाहा शक्तिः ग्लौं कीलकं मम सकलाभीष्टसिद्ध्यर्थे जपे विनियोगः। ॐ अंगुष्ठाभ्यां नमः, श्रीं तर्जनीभ्यां नमः, ह्रीं मध्यमाभ्यां नमः, क्रीं कणामिकाभ्यां नमः, ग्लौं कनिष्ठिकाभ्यां नमः, गं करदलकरपृष्ठाभ्यां नमः। ॐ हृदयाय नमः, श्रीं शिरसि स्वाहा, ह्रीं शिखायै वषट्, क्रीं कवचाय हुं, ग्लौं नेत्रत्रयाय वौषट्, गं अस्त्राय फट्, भूर्भुवः सुवरोमिति दिग्बन्धः। ध्यानम् ओङ्कारसन्निभमिभाननमिन्दुभालं मुक्ताग्रबिन्दुममलद्युतिमेकदन्तं लम्बोदरं कलचतुर्भुजमादिदेवं ध्यायेन्महागणपतिं मतिसिद्धिकान्तं ध्यायेन्नित्यं गणेशं वनमगुणयुतं चित्तसंस्थं त्रिनेत्रम् एकं देवं त्वनेकं परमसुखयुतं देवदेवं प्रसन्नं शुण्डादण्डाड्यगण्डोद्गलितमदजलोल्लोलमत्तालिमालं श्रीमन्तं विघ्नराजं सकलसुखकरं श्रीगणेशं नमामि। ॐ गणेश्वरो गणाध्यक्षो गणाराध्यो गणप्रियः गणनाथो गणस्वामी गणेशो गणनायकः गणमूर्तिर्गणपतिः गणत्राता गणञ्जनः गणपोत गणक्रीडो गणदेवो गणाधिपः गणज्येष्ठो गणश्रेष्ठो गणप्रेष्ठो गणाधिराट् गणराङ्गणगोप्ता गणाङ्गो गणदैवतो गणबन्धुर्गणसुहृत् गणाधीशो गणप्रथः गणप्रियसखः गणप्रियसुहृत्तथा गणप्रियरतो नित्यं गणप्रीतिविवर्धनः गणमण्डलमध्यस्थो गणकेलिपरायणः गणाग्रणीर्गणेशानो गणगीतो गणाश्रयः गणगीतो गणोश्रयः गण्यो गणगितो गर्ग गणसेनो गणोद्धतः गणभीतिप्रमथनो गणभीत्यपहारकः गणनार्गो गणप्रौढो गणभर्ता गणप्रभुः गणसेनो गणचरो गणः प्रज्ञो गणैकराट् गणाढ्यो गणनामा च गणपालनतत्परः गणजित् गणगन्धस्थो गणप्रवणमानसः गणगर्वपरिहर्ता गणो गणनमस्कृतः गणार्चिताङ्घ्रियुगलो गणरक्षणकृत्सदा गणध्यातो गणगुरुगो गणप्रणयतत्परः गणागणपरित्राता गणादि अरणोद्धुरः गणसेतुर्गणनुतो गणकेतुर्गणाग्रजः गणहेतुर्गणग्राही गणानुग्रहकारकः गणागणानुग्रह भूगणागणपवरप्रदः गणस्तुतो गणप्राणो गणसर्वस्वदायकः गणवल्लभमूर्तिश्च गणभूतिर्गणेष्टदः गणसौख्यप्रदाता च गणदुःखप्रशासनः गणप्रथितनामा च गणाभीष्टकरः सदा गणमान्यो गणख्यातो गणवीतो गणोत्कटः गणपालो गणवरो गणगौरवदायकः गणगर्जितसन्तुष्टो गणस्वच्छदगः सदा गणराजो गणश्रीदो गणाभयकरक्षणात् गणमूर्धाभिषिक्तश्च गणसैन्यपुरःसरः गुणातीतो गुणमयो गुणत्रयविभागकृत् गुणी गुणाकृतिधरो गुणशाली गुणप्रियः
ಗುಣಪೂರ್ಣೋ ಗುಣಬೋಧಿ ಗುಣಧೂರಗಃ ಗುಣವಪುರ್ಗೌಣ ಶರೀರೋ ಗುಣಮಂಡಿತಃ ಗುಣಸ್ರಷ್ಟ ಗುಣೇಶಾಣೋ ಗುಣೇಶೋತೋ ಗುಣೇಶ್ವರಃ ಗುಣಸ್ರಷ್ಟ ಜಗತ್ಸಂಗೋ ಗುಣಸಂಗೋ ಗುಣೈಕರಾಟ್ ಗುಣಪ್ರವೃಷ್ಟೋ ಗುಣಭೂ ಗುಣೀಕೃತ ಚರಾಚರಃ ಗುಣಪ್ರವಣ ಸಂತುಷ್ಟೋ ಗುಣಹೀನ ಪರಂಗುಖಃ ಗುಣೈಕಭೂರ್ಗುಣಶ್ರೇಷ್ಠೋ ಗುಣಜ್ಯೇಷ್ಠೋ ಗುಣಪ್ರಭುಗು ಗುಣಜ್ಞೋ ಗುಣಸಂಪೂಜ್ಯೋ ಗುಣೈಕಸದನೌ ಸದಾ ಗುಣಪ್ರಣಯವಾನ್ ಗೌಣ ಪ್ರಕೃತಿರ್ಗುಣಭಾಜನೋ ಗುಣಿಪ್ರಣತಪಾದಾಬ್ಜೋ ಗುಣಿಗೀತೋ ಗುಣೋಜ್ವಲಃ ಗುಣವಾನ್ ಗುಣಸಂಪನ್ನೋ ಗುಣಾನಂದಿತಮಾನಸಃ ಗುಣಸಂಚಾರಚತುರೋ ಗುಣಸಂಜಯ ಸುಂದರಃ ಗುಣಗೌರೋ ಗುಣಾಧಾರೋ ಗುಣಸಂವೃತಚೇತನಃ ಗುಣಕೃತ್ ಗುಣಭೃತ್ ನಿತ್ಯಂ ಗುಣಾಗ್ರಣ್ಯೋ ಗುಣಪಾರದೃಕ್ ಗುಣಪ್ರಚಾರಿ ಗುಣಯುಗ್ ಗುಣವಿವೇಕಕೃತ್ ಗುಣಾಕರೋ ಗುಣಕರೋ ಗುಣಪ್ರವಣವರ್ಧನಃ ಗುಣಗೂಢಚರೋ ಗೌಣ ಸರ್ವಸಂಸಾರಚೇಟ್ಟಿತಃ ಗುಣದಕ್ಷಿಣ ಸೌಗಾರ್ಧೋ ಗುಣಲಕ್ಷಣತತ್ವವಿತ್ ಗುಣಹಾರಿ ಗುಣಕಳೋ ಗುಣಸಂಗಸಕಸ್ತದಾ ಗುಣಸಂಸ್ಕೃತ ಸಂಸಾರೋ ಗುಣತತ್ವವಿವೇಚಕಃ ಗುಣಗರ್ವದರೋ ಗೌಣ ಸುಖದುಃಖೋದಯೋ ಗುಣಃ ಗುಣಾಧೀಶೋ ಗುಣಲಯೋ ಗುಣವೀಕ್ಷಣಲಾಲಸಃ ಗುಣಗೌರವದಾತಾ ಚ ಗುಣದಾತಾ ಗುಣಪ್ರದಃ ಗುಣಕೃತ್ ಗುಣಸಂಬಂಧೋ ಗುಣಭೃತ್ ಗುಣಬಂಧನಃ ಗುಣಭೃತ್ಯೋ ಗುಣಸ್ಥಾಯಿ ಗುಣದಾಯಿ ಗುಣೋತ್ಕಟಃ ಸಕಾಮದಾಯಿನಿ ಪೀಠಃ ಸ್ಫುರದುಗ್ರಾಸನಾಶ್ರಯಃ ತೇಜೋವತಿ ಶಿರೋರತ್ನಂ ಸತ್ಯಾನಿತ್ಯಾವತಂಸಿತಃ ಸವಿಘ್ನನಾಶಿನಿ ಪೀಠಃ ಸರ್ವಶಕ್ತ್ಯುಂಬಜಾಲಯಃ ಲಿಪಿಪದ್ಮಾಸನಾಧಾರೋ ವನ್ನಿಧಾಮತ್ರಯಾಳಯಃ ಉನ್ನತ ಪ್ರಪದೋ ಗೂಢಗುಲ್ಪಃ ಸಂವೃತಪಾರ್ನಿಶಃ ಪೀನಜಂಗಸ್ಲಟ್ಟಜಾನುಗೋ ಸ್ಥೂಳೋರುಪ್ರೋನ್ನಮತ್ಕಟಿಕೀ ನಿಮ್ನನಾಭಿಸ್ಥೂಲಕುಕ್ಷಿಕೀ ಪೀನಭಕ್ಷ ಬೃಗದ್ಭುಜಃ ಪೀನಸ್ಕಂದಃ ಕಂಬುಕಂಠೋ ಲಂಬೋಟ್ಟೋ ಲಂಬನಾಸಿಕಃ ಭಗ್ನವಾಮರದಸ್ತುಂಗ ಸವ್ಯದಂತೋ ಮಹಾಹನುಗು ಋಸ್ವನೇತ್ರತ್ರಯಶೋರ್ಪಕರ್ಣೋ ನಿಬಿಡಮಸ್ತಕಃ ಸ್ತಂಭಕಾಕಾರ ಕುಂಭಾಗ್ರೋ ರತ್ನಮೌಳಿನಿರಂಕುಶಃ ಸರ್ಪಹಾರಕಟೀಸೂತ್ರಃ ಸರ್ಪಯಜ್ಞೋಪವೀತವಾನ್ ಸರ್ಪಕೋಟೀರಕಪಟಃ ಸರ್ಪಗ್ರೈವೇಯಕಾಂಗದಃ ಸರ್ಪಕಕ್ಷೋದರಾಬಂಧಕ ಸರ್ಪರಾಜೋತ್ತರಚ್ಛದಃ ರಕ್ತೋ ರಕ್ತಾಂಬರಧರೋ ರಕ್ತಮಾಲಾ ವಿಭೂಷಣಃ ರಕ್ತೇಕ್ಷಣೋ ನಕ್ತಕರೋ ರಕ್ತತಾಳ್ವೋಟ್ಟಪಲ್ಲವಃ ಶ್ವೇತಶ್ವೇತಾಂಬರಧರಗ ಶ್ವೇತಮಾಲಾ ವಿಭೂಷಣಃ ಶ್ವೇತಾದಪತ್ರರುಚಿರಃ ಶ್ವೇತಚಾಮರವೀಜಿತಃ ಸರ್ವಾವಯವಸಂಪೂರ್ಣಃ ಸರ್ವಲಕ್ಷಣಲಕ್ಷಿತಃ ಸರ್ವಾಭರಣಶೋಭಾಢ್ಯಃ ಸರ್ವಶೋಭಾಸಮನ್ವಿತಃ ಸರ್ವಮಂಗಲಮಾಂಗಲ್ಯಃ ಸರ್ವಕಾರಣಕಾರಣೋ ಸರ್ವದೇವವರಶಾರ್ಗಿ ಬೀಜಪೂರಿ ಗದಾಧರಃ ಶುಭಾಂಗೋ ಲೋಕಸಾರಂಗಕ ತಂತುಸ್ತಂತುವರ್ಧನಃ ಕಿರೀಟಿ ಕುಂಡಲಿ ಆರಿ ವನಮಾಲಿ ಶುಭಾಂಗದಃ ಇಕ್ಷುಸಾಪದರಶೂಲಿ ಚಕ್ರಪಾಣಿ ಸರೋಜಭೃತ್ ಪಾಶೀಧೃತೋತ್ಪಲಶಾಲಿಗಿ ಮಂಜರಿ ಭೃತ್ಸ ಸ್ವದಂತಭೃತ್ ಕಲ್ಪವಳ್ಳೀಧರೋ ವಿಶ್ವಭಯದೈಕಕರೋ ವಶೀ ಅಕ್ಷಮಾಲಾಧರೋ ಜ್ಞಾನಮುದ್ರಾವಾನ್ಮುದ್ಗರಾಯುಧಃ ಪೂರ್ಣಪಾತ್ರೀ ಕಂಬುಧರೋ ವಿದುತಾಂಕುಶಮೌಳಕಃ ಕರಸ್ತಾಮ್ರಫಲಶ್ಚೂತ ಕಲಿಕಾಭೃತ್ಕುಟಾರವಾನ್ ಪುಷ್ಕರಸ್ಥ ಸ್ವರ್ಣಘಟಿ ಪೂರ್ಣರತ್ನಾಭಿವರ್ಷಕಃ ಭಾರತೀ ಸುಂದರೀನಾಥೋ ವಿನಾಯಕರತಿಪ್ರಿಯಃ ಮಹಾಲಕ್ಷ್ಮೀ ಪ್ರಿಯತಮಗ ಸಿದ್ಧಲಕ್ಷ್ಮೀ ಮನೋರಮಃ ರಮಾರಮೇಶ ಪೂರ್ವಾಂಗೋ ದಕ್ಷಿಣೋ ಮಾಮಗೇಶ್ವರಃ ಮಗೀವರಾಗವಾಮಾಂಗೋ ರತಿಕಂದರ್ಪ ಪಶ್ಚಿಮಃ ಆಮೋದಮೋದ ಜನಗ ಸಪ್ರಮೋದ ಪ್ರಮೋದನಃ ಸಂಬದ್ಧಿತಮಗ ವೃದ್ಧಿಗಿ ವೃದ್ಧಿಸಿದ್ಧಿ ಪ್ರವರ್ಧನಃ ದಂತಸೌಮುಖ್ಯ ಸುಮುಖಃ ಕಾಂತಿಕಂದಳಿತಾಶ್ರಯಃ ಮದನಾವತ್ಯಾಶ್ರಿತಾಂಗ್ರೀಕೃತ ವೈಮುಖ್ಯ ದುರ್ಮುಖಃ
ವಿಘ್ನಸಂಪಲ್ಲವಃ ಪದ್ಮಃ ಸರ್ವೋನ್ನತಮದದ್ರವಃ ವಿಘ್ನಕೃನ್ನಿಮ್ನ ಪ್ರಣೋ ದ್ರವೀಣಿ ಶಕ್ತಿಸತ್ಕೃತಃ ತೀವ್ರ ಪ್ರಸನ್ನನಯನೋ ಜ್ವಾಲಿನಿ ಪಾಳಿತೈಕದೃಕ್ ಮೋಗಿನಿ ಮೋಗನೋ ಭೋಗದಾಗಿನಿ ಕಾಂತಿಮಂಡಲಃ ಕಾಮಿನಿ ಕಾಂತವಕ್ರಶ್ರೀ ಅಧಿಷ್ಠಿತವಸುಂದರಃ ವಸುಧಾರಾಮದೋನ್ನಾದೋ ಮಹಾಶಂಕನಿಧಿಪ್ರಿಯಃ ನಮತ್ಪಸುಮತೀಮಾಳಿ ಮಗಾಪದ್ಮನಿಧಿಪ್ರಭುಗು ಸರ್ವಸದ್ಗುರು ಸಂಸೇವ್ಯಗ ಶೋಚಿಷ್ಕೇಶಕೃದಾಶ್ರಯಃ ಈಶಾನಮೂರ್ಧಾ ದೇವೇಂದ್ರ ಶಿಖಪವನನಂದನಃ ಪ್ರತ್ಯುಗ್ರನಯನೋ ದಿವ್ಯೋ ದಿವ್ಯಾಸ್ತ್ರಶತಪರ್ವದೃಕ್ ಐರಾವತಾದಿ ಸರ್ವಾಶ ವಾರಣೋ ವಾರಣಪ್ರಿಯಃ ವಜ್ರಾದ್ಯಸ್ತ್ರ ಪರಿವಾರೋ ಗಣಚಂಟ ಸಮಾಶ್ರಯಃ ಜಯಾ ಜಯ ಪರಿಕರೋ ವಿಜಯಾವಹಃ ಅಜಯಾರ್ಚಿತ ಪಾದಾಬ್ಜೋ ನಿತ್ಯಾನಂದವನಸ್ಥಿತಃ ವಿಲಾಸಿನಿ ಕೃತೋಲ್ಲಾಸಗ ಶೌಂಡಿ ಸೌಂದರ್ಯಮಂಡಿತಃ ಅನಂತಾನಂತ ಸುಖದಃ ಸುಮಂಗಳ ಸುಮಂಗಳಃ ಜ್ಞಾನಾಶ್ರಯ ಕ್ರಿಯಾಧಾರ ಇಚ್ಛಾಶಕ್ತಿ ನಿಷೇವಿತಃ ಶುಭಗಾ ಸಂಸ್ಕೃತಪದೋ ಲಲಿತಾ ಲಲಿತಾಶ್ರಯಃ ಕಾಮಿನಿ ಪಾಲನ ಕಾಮ ಕಾಮಿನಿ ಕೇಳಿಲಾಳಿತಃ ಸರಸ್ವತ್ಯಾಶ್ರಯೋ ಗೌರಿ ನಂದನ ಶ್ರೀನಿಕೇತನಃ ಗುರುಗುಪ್ತಪದೋ ವಾಚ ಸಿದ್ಧೋ ವಾಗೀಶ್ವರೀ ಪದಿಗೀ ನಳಿನಿ ಕಾಮುಕೋ ವಾಮ ರಾಮೋಜ್ಯೇಷ್ಠ ಮನೋರಮಃ ರೌದ್ರೀ ಮುದ್ರಿತ ಪಾದಾಬ್ಜೋ ಹುಂಬೀಜಸ್ತುಂಗಶಕ್ತಿಕಃ ವಿಶ್ವಾದಿಜನನತ್ರಾಣಕ ಶ್ವಾಸಾಶಕ್ತಿಕಸ್ಕೀಲಕಃ ಅಮೃತಾಬ್ಧಿಕೃತಾವಾಸೋ ಮದಗೂರ್ಣಿತಲೋಚನಃ ಉಚ್ಚಿಟ್ಟೋಚ್ಚಿಟ್ಟಗಣಕೋ ಗಣೇಶೋ ಗಣನಾಯಕಃ ಸಾರ್ವಕಾಲಿಕ ಸಂಸಿದ್ಧಿಗಿ ನಿತ್ಯಸೇವ್ಯೋ ದಿಗಂಬರಃ ಅಣಪಾಯೋನಂತದೃಷ್ಟಿಗಿ ಅಪ್ರಮೇಯೋ ಜಮಾಮರಃ ಅನಾವಿಲೋ ಪ್ರತಿಗತಿಗಿ ಅಚ್ಯುತೋ ಅಮೃತಕಕ್ಷರಃ ಅಪ್ರತಕ್ಯೋಕ್ಷಯೋಜ್ಜಯ್ಯೋ ಅನಾಧಾರೋ ನಾಮಯೋಳನಃ ಅಮೇಯ ಸಿದ್ಧಿರದ್ವೈತಂ ಅಘೋರೋ ಅಗ್ನಿಸಮಾನನಃ ಅನಾಕಾರೋಬ್ಧಿ ಭೂಮ್ಯಗ್ನಿ ಬಲಗ್ನೋ ವ್ಯಕ್ತಲಕ್ಷಣಃ ಆಧಾರಪೀಠಮಾಧಾರ ಆಧಾರಾಧೇಯವರ್ಜಿತಃ ಆಕುಕೇತನ ಆಶಾಪೂರಕ ಆಕುಮಕೋರತಃ ಇಕ್ಷುಸಾಗರ ಮಧ್ಯಸ್ಥ ಇಕ್ಷುಭಕ್ಷಣಲಾಳಸಃ ಇಕ್ಷುಚಾಪಾತಿರೇಕಶ್ರೀ ಇಕ್ಷುಚಾಪಣಸೇವಿತಃ ಇಂದ್ರಗೋಪಸಮಾನಶ್ರೀ ಇಂದ್ರನೀನಿಲ ಸಮುದ್ಯುತಿಗೆ ಇಂದೀವರದಳ ಶ್ಯಾಮ ಇಂದು ಮಂಡಲ ಮಂಡಿತಃ ಇದ್ಮ ಪ್ರಿಯ ಇಡಾಭಾಗ ಇಡಾವಾಣಿಂದಿಮಾ ಪ್ರಿಯಃ ಇಕ್ಷ್ವಾಕು ವಿಘ್ನ ವಿಧ್ವಂಸಿ ಇತಿ ಕರ್ತವ್ಯತೆಪ್ಸಿತಃ ಈಶಾನ ಮೌಳಿರೀಶಾನ ಈಶಾನ ಪ್ರಿಯ ಈತಿಗ ಈಶಾನಾತ್ರಯ ಕಲ್ಪಾಂತ ಈಗ ಮಾತ್ರ ವಿವರ್ಜಿತಃ ಉಪೇಂದ್ರ ಉಡು ಬೃನ್ಮೌಳಿ ಉಡುನಾಥಕ್ಕರ ಪ್ರಿಯಃ ಉನ್ನತಾನನ ಉತ್ತುಂಗ ಉದಾರಸ್ತದಶಾಗ್ರಣೀಗೆ ಊರ್ಜಸ್ವಾನೂಷ್ಮಳತಃ ಊಹಾಪೋಗಸ್ತುರಾಸದಃ ರಿಕ್ಯಜಸ್ಸಾಮನಯನ ಋದ್ಧಿಸ್ಸಿದ್ಧಿಃ ಸಮರ್ಪಕಃ ಋಜುಚಿತ್ತೈಕ ಸುಲಭರ್ಣತ್ರಯ ವಿಮೋಚನಃ ಲುಪ್ತವಿಘ್ನಸ್ವಭಕ್ತಾನಾಂ ಲುಪ್ತಶಕ್ತಿಃ ಸುರದ್ವಿಷಾಂ ಲುಪ್ತಶ್ರೀರ್ವಿಮುಖಾಚಾರ್ನಾಂ ಲೂತಾ ವಿಸ್ಫೋಟನಾಶನಃ ಏಕಾರಪೀಠಮಧ್ಯಸ್ಥ ಏಕಪಾತಕೃತಾಸನಃ ಏದಿತಾಖಿಲ ದೈತ್ಯಶ್ರೀ ಏದಿತಾಖಿಲ ಸಂಶ್ರಯಃ ಐಶ್ವರ್ಯನಿಧಿರೈಶ್ವರ್ಯಂ ಐಹಿಕಾಮುಷ್ಮಿಕಪ್ರದಃ ಐರಂಬಮದ ಸಮೋನ್ಮೇಷ ಐರಾವತ ಸಮಾನನಃ ಓಂಕಾರವಾಚ್ಯ ಓಂಕಾರ ಓಜಸ್ವಾನ್ ಓಷಧೀಪದಿಗೀ ಔದಾರ್ಯನಿಧಿರೌದತ್ಯ ಧೈರ್ಯ ಔನ್ನತ್ಯನಿಸ್ಸಮಃ ಅಂಕುಶಸ್ವರನಾಗಾನ ಅಂಕುಶಾಕಾರ ಸಂಸ್ಥಿತಃ ಅಸ್ಸಮಸ್ತ ವಿಸರ್ಗಾಣಾಂ ಪದೇಶು ಪರಿಕೀರ್ತಿತಃ ಕಮಂಡಲುಧರಕಲ್ಪಃ ಕಪರ್ಧೀ ಕಲಪಾನನಃ ಕರ್ಮಸಾಕ್ಷೀ ಕರ್ಮಕರ್ತ ಕರ್ಮ ಫಲಪ್ರದಃ ಕದಂಬಗೋಲಕಾಕಾರಃ ಕೂಷ್ಮಾಂಡಗಣನಾಯಕಃ ಕಾರುಣ್ಯದೇಗ ಕಪಿಲಃ ಕತಕಃ ಕಟಿಸೂತ್ರಭೃತ್ ಖರ್ವಃ ಖಡ್ಗಪ್ರಿಯಃ ಖಡ್ಗಃ ಕಾಂತಾಂತಸ್ತಕನಿರ್ನಳಃ ಕಲ್ಪಾಟಶೃಂಗನಿಲಯಗ ಕಟ್ವಾಂಗೀಕದುರಾಸದಃ ಗುಣಾಢ್ಯೋಗಗಣೋ ಗದ್ಯೋ ಗದ್ಯಪದ್ಯಸುಧಾರ್ಣವಃ ಗದ್ಯಗಾನಪ್ರಿಯೋ ಗರ್ಜೋ ಗೀತಗೀರ್ವಾಣಪೂರ್ವಜಃ ಗುಹ್ಯಾಚಾರರತೋ ಗುಹ್ಯೋ ಗುಹ್ಯಾಗಮನಿರೂಪಿತಃ ಗುಹಾಶಯೋ ಗುಡಾದ್ಯುಕ್ತೋ ಗುರುಗಮ್ಯೋ ಗುರುರ್ಗುರುಗು ಘಂಟಾ ಗರ್ಗರಿ ಕಾಮಾಳಿ ಘಟುಕಂಬೋ ಘಟೋದರಃ
ङकारवाच्योऽङ्गाकारो ङकाराकारशुण्डभृत् चण्डश्चण्डेश्वरश्चण्डी चण्डेशश्चण्डविक्रमः चराचरपिता चिन्तामणिश्चर्वण्णलालसः छन्दश्चन्दोपवश्चन्दो दुर्लक्ष्यश्चन्दविग्रहः जगद्योनि जगत्साक्षी जगदीशो जगन्मयः जप्यो जपपरो जप्यो जिह्वा सिंहासनप्रभुः स्रग्मकण्डोलसद्धान झङ्कारी भ्रमराकुलः टङ्कारस्पारसंरावाष्टकाटाङ्गरमणिनूपुरः तद्वयी पल्लवान्तस्त सर्वमन्त्रेषु सिद्धितः डिण्डिमुण्डो डाकिनीशो डामरो डिण्डिमप्रियः धक्कानिनादमुदितो ढौङ्गो डुण्डिविनायकः तत्त्वानां प्रकृतिस्तत्त्वं तत्त्वत्पदनिरूपितः तारकान्तरसंस्थान तारकस्तारकान्तकः स्थाणुस्ताणुप्रियस्थाता स्थावरं जङ्गमं जगत् दक्षयज्ञप्रमतनो धाता दानं दमोदया दयावान् दिव्यविभवो दण्डभृद्दण्डनायकः दन्तप्रभिन्नाभ्रमालो दैत्यवारणधारणः दंश्रालग्नद्वीपकटो दैवार्तनृगजाकृतिः धनं धनपतिर्बन्धुगो धनदो धरणीधरः ध्यानैकपकटोऽध्येयो ध्यानं ध्यानपरायणः ध्वनिप्रकृतिचीत्कारो ब्रह्माण्डावलिमेलकः नन्द्यो नन्दिप्रियो नादो नादमध्यप्रतिष्ठितः निष्कलो निर्मलो नित्यो नित्यानित्यो निरामयः परं व्योम परं धाम परमात्मा परं पदं परात्परः पशुपतिः पशुपाशविमोचनः पूर्णानन्दपरानन्दगा पुराणपुरुषोत्तमः पद्मप्रसन्नवदनगा प्रणताज्ञाननाशनः प्रमाणप्रत्ययातीतगा प्रणतार्तिनिवारणः पणिहस्तपणिपदिगी पूत्कारपणितप्रियः बाणार्चित्ताङ्घ्रियुगलो बालकेली कुतूकली ब्रह्मब्रह्मार्चितपदो ब्रह्मचारी बृहस्पतिः बृहत्तमो ब्रह्मपरो ब्रह्मण्यो ब्रह्मवित्प्रियः बृहत्नादाग्रचीत्कारो ब्रह्माण्डावलिमेकलः भ्रूक्षेपदत्तलक्ष्मीको भर्गो भद्रोपयापः भगवान् भक्तिसुलभो भूतितो भूतिभूषणः भव्यो भूतालयो भोगदाता भ्रूमध्यगोचरः मन्त्रो मन्त्रपतिर्मन्त्री मदमत्तो मनोमयः मेघलागीश्वरो मन्दगतिर्मन्दविभीक्षणः मगाबलो मगावीर्यो मगाप्राणो मगात्मनाः यज्ञो यज्ञपतिर्यज्ञज्ञोक्ता यज्ञफलप्रदः यशस्करो योगगम्यो याज्ञिको याजकप्रियः रसो रसप्रिय रस्यो रञ्जको रावणार्चितः राज्यरक्षाकरो रत्नगर्भो राज्यसुखप्रदः लक्षो लक्षपतिर्लक्ष्यो लयस्को लड्डुकप्रियः लासप्रियो लास्यपरो लाभृकल्लोकविश्रुतः वरेण्यो वह्निवदनो वन्द्यो वेदान्तगोचरः विकर्ता विश्वतश्चक्षुगो विधाता विश्वतोमुखः वामदेवो विश्वनेता वज्रिवज्रनिवारणः विवस्मन्बन्धनो विश्वाट्घोरो विश्वेश्वरो विभुः शब्दब्रह्मसमप्राप्यका शम्भुशक्तिगणेश्वरः शास्ताशिखाग्रनिलयका शरण्यः शम्भरेश्वरः षड्ऋतुकुसुमक्ष्मी षडाधारः षडक्षरः संसारवैद्यसर्वज्ञः सर्वभेषजभेषभम् इति श्रीविनायकपुराणे उपासनाकण्ठे ईश्वरगणेशसंवादे गणेशसहस्रनामस्तोत्रं नाम षट्चत्वारिंशः अध्यायः सम्पूर्णम्।